नेक्स्ट लोकेशन ହେଲା ନିକାଦି ବିଧି ଉପରେ ଧ୍ୟାନ ଦେବା। और तरफ पानी है, पानी, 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 पानी। ମୋର କେତେ ପାଖ ଲାଗ୍ସି ବେ ଗାଇସ୍, ଖଲି ଧରି ଦେଲସି ଗୋଟେ ହାତ ବୋଲା ହିନିଆ ବାଟେ ଗାଲି ନି ପସ୍କେ ଆଗ ଦିଗଲା ମୋର ଗୋଡ଼ ଦେଖି ପାରୁଛୁ ରେ। ତ ହେଲୋ ଭାଇ, ନମସ୍କାର ସବୁକେ, ମତଲବ କୋରାପୁଟିଆ ଜୁହାର, ଆଉ ଗୋଟେ ନୂଆ ଭିଡ଼ିଓ ତାନ ସ୍ୱାଗତ କଲିନି। ତ ଆଜି ତମକେ ଆମର ଗାଁର ଗୋଟେ ଜିନିଷ ଦେଖାଇବି। ତ ଏ ଭିଡ଼ିଓ ବେଶ ନାଇଁ, ଗୋଟେ 5 ମିନିଟ୍ର ଆଇସି, କାଇଁ ବୋଲେ ଏ ଭିଡ଼ିଓ ମିତା ନକାଲେ ଆରି ବିଜାର। ତ ଦେଖା, ଏଟା ହେଲାନି ଆମର ଗାଁର କୁଛି ବେଡ଼ା ବାଟର ଦୃଶ୍ୟ। ଆଉ ତମକେ ଗୋଟେ ୱାଟରଫଲ୍ ଦେଖାଇବି, ୱାଟରଫଲ୍ ତମକେ କେବେ ଆସି ନାଇଁ ରହବା ସେମିତିକା। ତ ଦେଖ, ଇଏ होता है ୱାଟରଫଲ୍, ଇତି ଆରାମ ସେ ଫଟୋ ସୁଟ୍, ରିଲ୍ସ ମାନେ ବନାଇ ପାରବା, ମାଛ ମାନେ ମିଶା ଆଇତିରେ ଭାଇ। ତ ଚାଲ ଗୋଟେ ଟିକେ ସର୍ଟ ସର୍ଟ ନେବା। ତ ଗାଇସ୍, ଇତି ସର୍ଟ ନାଇଁ ନୁହେଁ ଖାଇବେ ବୋଲେ ଇତି ମୋର ମୋବାଇଲ ଟାନ ପାଣି ଭର୍ତ୍ତି ହେଇଗଲା। क्योंकि आप उल्लू के पट्ठे। ଚଲୋ, ଆରି ଗୋଟେ ୱାଟରଫଲ୍ ଦେଖାଇବି, ଚଲୋ। ତ ଏ ପାଖ ଗୋଟେ ଆରି ଗୋଟେ ୱାଟରଫଲ୍ ଦେଖତି ରେ ବାସ୍। ଯେନ୍ଟା ଡିଭାଇଡ କଲା, ସେ ବାଟେ ଅଧେ, ଏ ବାଟେ ଅଧେ ଗଲାନି। ତ ତମେ କେବେ କେନ୍ତି ୱାଟରଫଲ୍ ଦେଖଲା ତ କମେଣ୍ଟ କରି କହିଦେବା। ବହୁତ ରିସ୍କ ଲଗେ ବ୍ଲଗ ବନାନି, ତ ଆରି ଗୋଟେ ମୁଡା ମାରଲା ଦିଖ ଦେଖା। जगह बेहद खतरनाक है, इसको पार करना बहुत मुश्किल है, क्योंकि एक बार उधर जाता है तो एक बार इधर आता है। ତ ଏଇଠି ଦେଖ, ମୁଇଁ ଜଣେ କ୍ୟାମେରାମ୍ୟାନ, ଜଣେ ଭିଡ଼ିଓ ଆକ୍ଟର, ସବୁ ଗୋଟେ ଏକା। ଦେଖ, इधर से फिसल जाता है। भाई साहब, कुछ ज्यादा नहीं हो गया ये? मतलब, कुछ भी। ତ ଚାଲ, ଏବେ ଆମର କିଛି ଦୁଃଖର କଥା ଦେଖାଇ ଦେବି। ଏଠି ଦେଖା, ମୁଡା ବାନ୍ଧିଲୁ, ମୁଡା ମାରିଲା। ଏଟା ମୁଡା ବାନ୍ଧବାକେ ଆରି ବିଜାର, ଆମରଟା ବି ଗୋଟେ ମାରଲା, ଚାଲ ଦେଖାଇବି। ସେଟା ହେଲାନି ଆମର ବେଡ଼ା, ଏଟା ହେଲାନି ଆମର ଧାନ ପାଲା ଗାଡ଼ି। ତ ଗାଇସ୍, ସେଠି ଗୋଟେ ମୁଡା ମାରିଦେଲା, ଯେନ୍ଟା କି ଆମ ବାବା 2 ଦିନ ଆଗ ତକ ବାନ୍ଧିରଲା, ସେଟା ମୁଡା ବାନ୍ଧିଗଲା। ଆର୍ ଦୁଃଖର କଥା ଆର୍ କାଇଁ କହିବି, ଦୁଃଖର କଥା କହିଲେ ନ ସରେ ଗାଇସ୍। ତ ଚାଲ, ଦୁଃଖର ସୁଖର ତ ଲାଗି ଆଗରେ ଚାରି ଗୋଟେ ଜାଗା ତ ମନକେ ଫଟାଫଟ ନେଇ ନା ଦେଖାଇଲିନି, କେନ୍ତି ପାଣି ଗଲାନି ସେଠି। ତ ଗାଇସ୍, ମୁଇଁ ସେକେଣ୍ଡ ଲୋକେସନ ତାନ ପହଞ୍ଚି ଯାଉଛି, ଯେନ୍ଟା କି ଦେଖି ପାରୁଥିରେ ବା, କେତେ ବଡ଼ ବଡ଼ ୱାଟରଫଲ୍। ତ ଟାଉନ ଲୋକ ମନକେ ଚ୍ୟାଲେଞ୍ଜ କରଲି, କେନ୍ତି ୱାଟରଫଲ୍ देखा, यहाँ से कूद के यहाँ पर जाना है। देखो गाइस, କେତେ ବଡ଼ ବଡ଼ ୱାଟରଫଲ୍, ଇଠି ସାପ ମାନେ ବାରି ପଡ଼ବାଇ, କିଛି ଗ୍ୟାରେଣ୍ଟି ନା। ତ ଚାଲ, ନେକ୍ସଟ ଲୋକେସନ ଟା ନେବି ଯିବା। କୁଟକୁଟା ବର୍ଷା ହେଲାନି, ଡାଟା ମିଟା କମ ଅଛି, ପାଇଁ ବୋଲି ସର୍ଟ ଭିଡ଼ିଓ ଆକେ ବନାଇଛି। ଚାଲ, ନେକ୍ସଟ ଲୋକେସନ ହେଲା ନିକାଦି ବିଧି ଉପରେ ଧ୍ୟାନ ଦେବା। ଦେଖ ଗାଇସ୍, ଏଇଟା ହଉଛି କୋଳି। ହୋ ହୋ ହୋ, ଆସିଗଲା ଆମର କୋଳି। ଏମିତି ଏମିତି ଖାଇବି ହେଲା, ବର୍ଷା ମାସରେ ବି ଏମିତି। ଏମିତି ଖାଇବି ଗାଇସ୍, ତମମାନେ କେବେ ଖାଇଥିବ ବୋଲି ଟିକେ କମେଣ୍ଟ କରି କହିଦେବ। ରହିଲି, ନେକ୍ସଟ ଲୋକେସନରେ ଦେଖା ହବା। ଗାଇସ୍, ମୁଇଁ ନେକ୍ସଟ ଲୋକେସନ ତାନେ ପହଞ୍ଚି ଯାଉଛି, ଦେଖି ପାରୁଥିବ କୁଟକୁଟା ପାଣି ଏଠି କେନ୍ତା କରି ଲାଗୁଛି, ମକେ ଲାଗଲାଣି ଡର କୁଟକୁଟା। तो रहने दो फिर। ମୋର କେତେ ପାଖ ଲାଗ୍ସି ରେ ଗାଇସ୍, ଖଲି ଧରି ଦେଲସି ଗୋଟେ ହାତ ବୋଲା ହିନିଆ ବାଟେ ଗାଲି ନି ପସ୍କେ ଆଗ ଦିଗଲା ମୋର ଗୋଡ଼ ଦେଖି ପାରୁଛୁ ରେ ବାସ୍। ସୋ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଯାଇଛି ନେକ୍ସଟ ଲୋକେସନରେ, ଯୋଉଟା କି ଦେଖି ପାରୁଥିବେ, इतना बड़ा ମସରୁମ। ୟୋ, ଇତି ଦୁଇ ଜଣ ଆରାମ ସେ ରହି ପାରବେ ହେଲା। ତ ଚାଲ ଆଉ ଗୋଟେ ନେକ୍ସଟ ଲୋକେସନରେ ଯିବା। मेरे को जानता नहीं है ये। ତ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଯାଇଛି ନେକ୍ସଟ ଲୋକେସନରେ, ଯୋଉଟା କି ଦେଖି ପାରୁଥିବେ, और तरफ पानी पानी। ये इधर ही चलना होगा हमको, क्योंकि इधर ही एक रास्ता था, मेरे को पता नहीं कहाँ जाता है, लेकिन ये देखो, पानी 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 हो गया। तो चलो, नेक्स्ट लोकेशन पर इधर चल गए। ଗାଇସ୍, ଆମର ନେକ୍ସଟ ଲୋକେସନ ହେଉଛି ଏଇ ଜାଗା। और तरफ पानी है, पानी, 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 पानी। ତ ଚଲୋ, ନେକ୍ସଟ ଲୋକେସନରେ ପହଞ୍ଚ। ଚଲୋ, ଭିଡ଼ିଓ ବେଶୀ ଲମ୍ବା କରବା ନା। दिमाग खराब हो जाएगा, मैं माँ। ତ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଯାଇଛି ନେକ୍ସଟ ଲୋକେସନରେ, ଯୋଉଟା କି ହେବ ଲାଷ୍ଟ ଲୋକେସନ, ଯୋଉଟା କି ଦେଖି ପାରୁଥିବେ, और तरफ पानी पानी। ସେଠି ରହିଛି ଆମର ମିନି ୱାଟରଫଲ୍। ତ ଏବେ ଆମକୁ ଚ୍ୟାଲେଞ୍ଜ କି ଏଇ ରାସ୍ତା ଦେଇକି ଆମକୁ ଯିବାକୁ ପଡ଼ବ। ବର୍ତ୍ତମାନ ସେପଟେ ବହୁତ ସ୍ପିଡରେ ପାଣି ଆସୁଛି, ତ ଏ ରାସ୍ତା ହିଁ ଯିବାକୁ ପଡ଼ବ। ଚଲୋ, ମୋବାଇଲ ଅଦରି ଗଲେ ବ୍ଲଗ ଆଇବ ନାଇଁ, ମୋବାଇଲ ଧରିଥିଲେ ବ୍ଲଗ ଆଇବ। ଚଲୋ। ये जगह बेहद खतरनाक है। पानी का बहाव बहुत तेज है। यहाँ तो मौसम भी कड़ी परीक्षा लेता है। इसे पार करना आसान नहीं है। यहाँ एक कदम आगे बढ़ाओ तो दो कदम पीछे आ जाते। ତ ଏମିତି ଛୋଟିଆ ଛୋଟିଆ ବ୍ଲଗ୍ ଦେଖିବାକୁ ହେଲେ ଆମର ଚ୍ୟାନେଲକୁ ଟିକେ 200 ସବସ୍କ୍ରାଇବର କମ୍ପ୍ଲିଟ୍ କରିଦିଅ, ତାପରେ ମୁଁ ଡେଲି ବ୍ଲଗ୍ ପାଇଁ ଟ୍ରାଏ କରିବି। ରହିଲି, ଜୟ ଜଗନ୍ନାଥ, ଦେଖା ହବ ଆଉ ଗୋଟେ ବ୍ଲଗ୍ରେ।